କେତେବେଳେ ବ୍ୟାଙ୍କ କର୍ମଚାରୀ ତ ଆଉ କେତେବେଳେ ବ୍ୟାଙ୍କ ମ୍ୟାନେଜର। ଉଭୟ ଇଂରାଜୀ ଓ ହିନ୍ଦୀ ଭାଷାରେ କଥା ହେଉଥିବା ଏହି ଯୁବକ କେଉଁ ବ୍ୟାଙ୍କର କର୍ମଚାରୀ ନୁହନ୍ତି। ଏ ହେଉଛନ୍ତି ଜମତାରା ଗ୍ୟାଙ୍ଗର ସାଇବର ଠକ, ଯିଏ ଆପଣଙ୍କ ବ୍ୟାଙ୍କ ସମ୍ବନ୍ଧୀୟ ତଥ୍ୟ ପଚାରି କିଛି ସେକେଣ୍ଡରେ ଆକାଉଣ୍ଟ ଖାଲି କରିଦେଇପାରନ୍ତି। ଥରେ ନଜର ପକାନ୍ତୁ ଝାଡ଼ଖଣ୍ଡର ଜମତାରା ଅଞ୍ଚଳରେ କିପରି ଗଛ ତଳେ ବସି ଫୋନ ଯୋଗେ ହେଉଛି ସାଇବର କ୍ରାଇମ ଅପରେଟ। ଲୋକଙ୍କ ପାଖକୁ ଫୋନ ଯାଉଛି, ଡେଟ୍ ଅଫ୍ ବାର୍ଥ ପଚାରିବା ଆଳରେ ଏଟିଏମ୍ କାର୍ଡ ଉପରେ ଥିବା 16 ଡିଜିଟ୍ ନମ୍ବରକୁ ପଚରା ଯାଉଛି। ଗ୍ରାହକଙ୍କୁ ସନ୍ଦେହ ହେଲେ ନିଜର ପରିଚୟ ସହିତ ଫେକ୍ ଏମ୍ପ୍ଲୟ ଆଇଡି ବି କହୁଛି ସାଇବର ଠକ। ଓହୋ ଘନଶ୍ୟାମ ଜୀ, आप तो बराबर आप एक बैंक स्टाफ के ऊपर डाउट कर रहे हैं। आपको क्या लग रहा है जी, जो बहुत सारे जो नो, आई एम स्पीकिंग फ्रॉम योर होम ब्रांच। माय नेम इज दीपक शर्मा एट फर्स्ट नंबर काउंटर। डू यू नो अबाउट दिस? देयर दिस इज माय एम्प्लॉयर आईडी इज SBI स्टेट बैंक ऑफ इंडिया 000429874। इश्यू आ रही है कि आपका डेट ऑफ बर्थ को लेकर इश्यू आ रही है, जन्म तारीख को लेकर। କିଛି ଦିନ ତଳେ ଜାତୀୟ ଗଣମାଧ୍ୟମର ଏକ ସର୍ଭେ ରିପୋର୍ଟ ଉପରେ ନଜର ପକାନ୍ତୁ, ଯେଉଁଥିରେ ଦର୍ଶାଯାଇଛି ରାଜଧାନୀ ଭୁବନେଶ୍ୱର ଏବେ ସାଇବର ଠକଙ୍କ ପାଇଁ ପାଲଟିଛି ସେଫ୍ ଜୋନ୍। କେବଳ ଭୁବନେଶ୍ୱର ନୁହେଁ, ଗୁରୁଗାଓଁ, ମିରଟ, ଭରତପୁର, ମଥୁରା ଓ ଆସନସୋଲରୁ ହେଉଛି ଏଟିଏମ୍ ଓ ବ୍ୟାଙ୍କ ଆକାଉଣ୍ଟ ହ୍ୟାକ୍। ଭୁବନେଶ୍ୱରରୁ ଯୁବକଙ୍କୁ ଟ୍ରାକ୍ କରିବା ସହିତ ସାଇବର ଅପରାଧ ବିଷୟରେ ଟ୍ରେନିଂ ଦେଉଛି ଜମତାରା ଗ୍ୟାଙ୍ଗ। ସେପଟେ କେବଳ ଚଳିତ ବର୍ଷ ଟ୍ୱିନ୍ ସିଟିରେ 100ରୁ ଅଧିକ ସାଇବର ଠକେଇ ହୋଇଥିବା सूचना देखते पुलिस कमिश्नर। विशेष करि वयस्क व्यक्ति एथिप्रति अधिक सचेतन होवा सहित सतर्क रहिबा को अनुरोध करिछन्ति पुलिस कमिश्नर। जे ए जो अपराध होउछि से अपराधी माने सह सह थर उद्यम करंती, धर 100 उद्यम रु 99 लोक जानि देले जे ये ठक आ पैसा देलेनि, किंतु गोटिए लोक ठकियाला ताले तांको काम होइगला। कारण से 40,000 50,000 लक्ष टंका बाहर करि नेगले, तांकर मासर तांकर जा दरकार पैसा रोजगार होइगला। तेणु एटा गोटे वॉल्यूम क्राइम, शह शह क्राइम से उद्यम करछंती, शह शह रु गोटाए क्लिक करछंती, शह शह व्हाट्सएप मेसेज पठाउछंती बा आपनकु एसएमएस पठाउछंती, किंतु गोटे बोका लोक से खोजछंती जे एतरे तांको जाले रे ट्राप हबो पडिबो। तेणु से दृष्टिकोण रु आपन से जणे होवंतु नै, सतर्क समस्त हबाक पडिबो। सारा देश रे हेउथबा ठकेर 80% जमतारा रु हेउछि। 2019 ଦେଶରେ 63% ସାଇବର ଠକେଇ ବୃଦ୍ଧି ପାଇଥିବା ବେଳେ 2020 କେବଳ ଓଡ଼ିଶାରେ 76% ସାଇବର ଠକେଇ ବୃଦ୍ଧି ପାଇଛି। ତେବେ ମାମଲା ଦାୟର ହେଉଥିଲେ ମଧ୍ୟ ଟେକ୍ନୋଲୋଜି ଓ ଆନ୍ତରିକତାର ଅଭାବରୁ ଅପରାଧୀଙ୍କ ପାଖରେ ପହଞ୍ଚି ପାରୁନି ପୁଲିସ। ଭୁବନେଶ୍ୱରରୁ ରୋଶନ ରଥ ଓ ସନ୍ତୋଷ ସିହ୍ନାଙ୍କ ରିପୋର୍ଟ, ଅର୍ଗସ ନ୍ୟୁଜ।